ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ལ་ཇུ་ལེ། ད་ལན་ནི་ལ་དྭགས་སི་གནས་ལུགས་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་ཝིཌ་19་ནི་ནད་པའི་གྲངས་ཀ་ཞག་པ་ཞག་མང་ང་རྒྱས་སིན་ཅིག་དང་ཨིན་ནོག། ཇུན་ནི་ཚེས་12་སི་ཞག་ག་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ཀོ་ཝིཌ་19་ནི་ནད་འབུ་སྦྱར་ཏེ་ཡོད་མཁན་མི་སྣ་104་ངོ་རྟགས་སོང་སྟེ་ནོག། ཀ་ཁྲོ་ནི་ཀར་གིལ་རྫོང་ནི་69་དང་ལེ་རྫོང་ནི་35་ཨིན་ནོག། ཡང་ཕྱོགས་ཤིག་ནེ་ཀར་གིལ་རྫོང་ནི་ཀོ་ཝིཌ་19་ནི་ནད་པ་བརྒྱད་རྒྱལ་ཏེ་ཀར་གིལ་ལི་ཀོ་ཝིཌ་སྨན་ཁང་ནེ་ཕུད་དེ་ནོག། ཇུན་ནི་ཚེས་13་མི་ཡང་ན་མདང་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་ལེབ་མཁན་ནི་སེམ་པལ་རི་པོརޓ་གུན་ནི་ཁྲོད་ནེ་རི་པོརޓ་198་པོ་ཟི་ཊིབ་བིངས་ཏེ་ནོག། ཡང་འི་རི་པོརޓ་ཚང་མ་ཀར་གིལ་རྫོང་ནེ་ནོག། ཡང་ལེ་རྫོང་ནེ་ཀོ་ཝིཌ་19་ནི་ནད་པ་དྲུག་གི་སེམ་པལ་རི་པོརޓ་ཐེངས་གཉིས་སྟུད་དེ་ནེ་གེ་ཊིབ་ཡོང་ཅེས་དང་མཉམ་པོ་མ་ཧཱ་བོ་དྷི་ཀོ་ཝིཌ་སྨན་ཁང་ནེ་ཁོང་གུན་ཕུད་དེ་ནོག། ལ་དྭགས་སི་ནང་ང་ཀོ་ཝིཌ་19་ནི་ནད་ཡམས་མི་གནས་སྟངས་སི་སྐོར་ལ་ཁམས་བདེ་སྐོར་རི་ཀོ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལེ་འི་ཟུག་མོལ་ལ་མཛད། ཇུ་ལེ། མདང་བུད་ཀ་ནེ་ཞག་གཅིག་གི་ནང་ལེ་ང་ཞ་407་ཀོ་ཝིཌ་19་ནི་རི་ཟལཊ་ལེབ་ལེ། འོ་ཏེ་ན་198་པོ་ཟི་ཊིབ་བིང་ལེ། རི་ཟལཊ་ཚང་མ་ང་ཏི་ཌིས་ཊ੍రిག་ཀར་གིལ་ལེ་ནོག་ལེ། ཉེ་རང་ངོ་ན་ཐུགས་རྒྱུས་སེ་ནོག་ལེ། ཞག་མ་གཉིས་སེ་ན་ང་ཏི་ལ་དྭགས་སེ་ན་ཀོ་ཝིཌ་19་ནི་ང་ཏི་ཀེ་སེས་གུན་ནི་ན་ལེ་གྲངས་ཀ་མང་པོ་རྒྱས་ཏེ་ནོག་ལེ། ཏེ་བོ་ལྟས་ཏེ་དེ་རིང་ཨོ་ནོ་རེ་བལ་LG་སཱབ་ལེ་རི་བིའུ་མི་ཊིང་ཅིག་ནེནས་ལེ། རི་བིའུ་མི་ཊིང་ངི་ནང་ཨེཌ་ཝའི་ཟར་UT་ལ་དྭགས་ཡོད་པིན་ལེ། ཌི་བི་ཞ་ནལ་ཀོ་མི་ཤི་ནར། DC་གཉིས་ཀ་ཡང་ང་ཏི་ཁམས་བདེ་ལས་ཁུངས་ང་ཏང་ཨོ་ཕི་སར་ཚང་མ་ཡོད་པིན་ལེ། འོ་ཏེ་ན་ང་ཏི་ཌི་སི་ཞན་ཡུན་ནན་ཏེན་ལེ་ང་ཏི་ལེ་བོ་རེ་ཊི་རི་ཡོད་དེ་ནོག། དག་ས་ང་ཏང་ལེབ་ཅིག་ཅིག་ཡོད་དེ་ནོག་ལེ། RT-PCR་ལེབ་ཡོད་དེ་ནོག་ལེ། འོ་ཏེ་ན་ཙོགས་ལ་ང་ཏི་ལེབ་ན་ང་ཏི་མ་ཤིན་གུན་ནི་གྲངས་ཀ་ཡང་མང་པོ་ང་ཏི་སྐྱེད་ཅེས་ཨིན་ལེ། RT-PCR་མ་ཤིན་མ་མགྱོགས་པའི་ཞག་མ་10་ཅིག་ནང་ཁོ་ང་ཏང་ཡང་མ་ཤིན་ཡང་སོ་མ་ཡང་ཅིག་ཅིག་གཉིས་པ་མ་ཤིན་གཉིས་པ་ཁྱོང་ཅེན་ལེ། ཏེ་ན་ཙོགས་ལ་ཌིས་ཊ੍రిག་གཉིས་ཀ་ན་ལེ་ཨེ་ལི་ཟ་མ་ཤིན་ང་ཞ་ཉོ་ཅེན་ལེ། ཨེ་ལི་ཟ་མ་ཤིན་ང་ཏི་སི་ཀི་རི་ནིང་ངི་ཕི་ཡ་ཡུས་ཅོ་ནོག་ལེ། ཏེ་མ་ཤིན་ང་ཞ་ཉོ་ཅེན་འོ་ཏང་ཞག་མ་10འི་ནང་ང་ཞ་ལེབ་ཨིན་ལེ། འོ་ཏེ་ན་མཉམ་པོ་ཡང་ཊེག་ནོ་ལོ་ཇི་གསུམ་པ་ལེ་ཊུ་ནེཊ་ཟེར་ཏེ་ཊེག་ནོ་ལོ་ཇི་འདུག་ལེ། ཊུ་ནེཊ་མ་ཤིན་བོའང་ང་ཞ་ཉོ་ཅེན་ལེ། འི་མ་ཤིན་ཚང་མ་ཞག་མ་10འི་ནང་ལ་དྭགས་ལ་ལེབ་ཅེན་ལེ། མི་མང་ཚང་མ་ཞུ་བ་ཨིན་ན་ཨིན་ལེ། ཀོ་ཝིཌ་19་ལྟས་ཏེ་འུ་ཡ་མང་པོ་སྤེལ་འདུག་ལེ། འུ་ཡ་གུན་ན་ཉན་ན་མ་མཛད་ལེ། ཡང་ང་ཏི་ཁམས་བདེ་ལས་ཁུངས་ང་ཏི་ཨེཌ་ཝའི་ཟ་རི་མང་པོ་ཉེ་རང་ངོ་ནེ་དུན་ལ་བོ་ཏེ་ནོག་ལེ། འོ་ཏེ་ཨེཌ་ཝའི་ཟ་རི་གུན་ཉན་ན་མཛད་ལེ། མེན་ང་ཏི་ཧེནཌ་སེ་ནི་ཊའི་ཛ་ཅོ་ཅེས་ལེ། མཱསཀ་གོན་ཅེས་ལེ། སོ་ཤལ་ཌིས་ཊེན་སིང་བོར་ཅེས་ལེ། ཧོམ་ཀོ་རན་ཊའིན་ཅོ་ཅེས་ལེ། ཏེ་གུན་ང་ཏི་ཨེཌ་ཝའི་ཟ་རི་གུན་ཕོ་ལོ་ཅོ་ཅེས་མ་ཁག་ཅན་ནོག་ལེ། ཁཱས་ཀར་ང་ཏི་ཞུ་བ་ཨིན་ལེ་ཀི་ཕ་མ་གུན་ལ་ལེ་ཕྲུ་གུ་མང་པོ་ང་ཏི་ཕི་ལོག་ན་སྐྱོད་དེ་ནོག་ལེ། ཉེ་རང་གུན་ལ་ཐུགས་རྒྱུས་སེ་ནོག་ལེ་ཀི་བེས་པ་ང་ཏི་20000་ཅིག་ཞག་མ་23་གི་ནང་ཁོ་ང་ཏང་ལ་དྭགས་སྐྱོད་དེ་ནོག་ལེ། འོ་ཏོ་ལྟས་ཏེ་ཀོ་ཝིཌ་19་ནི་ཀེ་སེས་པོ་ཨིན་ཀྲིས་ཆ་ཅེས་སི་སྔ་ལ་ང་ཞ་རེ་བ་ཡོད་པིན་ལེ། བཊ་ང་ཏི་ཕྲུ་གུ་གུན་ཧོམ་ཀོ་རན་ཊའིན་ནི་ཨིན་སི་ཊྲག་ཤན་གུན་ཕོ་ལོ་ཅོ་ཅེས་མ་ཁག་ཅན་ནོག་ལེ། ཕ་མ་གུན་ལ་ཞུ་བ་ཨིན་ལེ་ཀི་ཕྲུ་གུ་གུན་ལ་འི་སྐོར་ལ་ཁོང་ལ་ཀའུན་སེ་ལིང་ཅོ་མཛད་ལེ། ཀ་ལེ་ང་ཏང་དང་SOP་ཕིངས་ཏེ་འདུག་པ་ལེ། ལེ་ནང་ཀར་གིལ་ལི་ན་མ་སོ་སེ་ཀར་གིལ་ལི་ན་ཙིག་སེ་སི་ཊྲིག་འདུག་པ་ཏེ་འོ་ང་ཏང་ ཀ་ས་ལེ། ཀར་གིལ་ལི་ན་ང་ཏི་ཧོམ་ཀོ་རན་ཊའིན་ནི་ཨི་ཤུ་རིགས་ཙ་པིག་ཞིག་ཌིས་ཊྲིག་ཨེཌ་མི་ནི་སི་ཊྲེ་ཤན་ཁོ་རང་ངོས་ནེ་ཡུ་པར་སེབ་ཤན་ཅིག་ནོག་ལེ། ཡུ་ང་ཏི་ཁམས་བདེ་ལས་ཁུངས་ཨིན་སི་ཊྲག་ཤན་ཅིག་བཏང་མ་ནོག་ལེ། DC་ཁོ་རང་ངོས་ནེ་སི་ཅུ་ཨེ་ཤན་བོ་ག་ཟུག་རིཌ་ཅོས་ལེ་ཏེ་བོ་ལྟས་ཏེ་ཁོང་ངོས་ནེ་ཨེཌ་ཝའི་ཟ་རི་ཕིངས་ཏེ་ནོག་ལེ། ཀར་གིལ་ལ་ཨན་ཕོར་ཅུ་ནེ་ཊ་ལི་ང་ཏི་ཀེ་སེས་གུན་ཙ་པིག་མང་སོང་སྟེ་འདུག་ལེ། ཏེ་བོ་ལྟས་ཏེ་DC་ཡུ་ཌི་སི་ཞན་ནན་ཏེ་ནོག་ལེ། ང་ཞ་རི་ཟལཊ་གུན་ཨ་ཝེ་ཊེཌ་ཨིན་ལེ། དེ་རིང་ང་ཞ་རི་ཟལཊ་900་ལེ་ཡང་མང་ཐོབ་ཅེས་སི་རེ་བ་ཡོད་ལེ། གལ་ཏེ་ལེ་ནང་ཨིན་ན་ཙོགས་ལ་ཡང་ཨིན་ཀྲིས་ཆ་ན་ལེ་ཏེ་ནེ་ཨེཌ་ཝའི་ཟ་རི་བོ་ང་ཞ་སི་ཅུ་ཨེ་ཤན་ལྟས་ཏེ་ལེ་SOP་བོ་ཡང་DC་ཁོང་ནེ་འགྱུར་ཅན་ལེ། ཀ་ལེ་དག་ས་ང་ཏང་ཨི་ཀ་ཊེས་ཊིང་ལེབ་ཅིག་ཡོད་དེ་ནོག། ཀ་ས་ལེ། ཞག་ག་ནེ་ཙམ་རིག་ཊེསཊ་ཅོ་ཉན་ན་ནོག་ལེ། ཞག་མ་གཉིས་ཤིག་སྔ་ལ་ཚང་མ་སང་མང་པོ་ཁོང་ནེ་90་ཅོ་རུག་ལེ། ཏེ་ནའོ་ང་ཏི་ལེབ་བོ་ཨིན་ཀྲིས་ཅོ་ཅེས་ཕི་ཡ་དེ་རིང་ཨོ་ནོ་རེ་བལ་LG་སཱབ་བི་མི་ཊིང་ངི་སྟིང་ན་ལེ་ད་ང་ཞ་མ་ཤིན་གཉིས་ཁྱོང་ཅན་ལེ། མ་ཤིན་ཡ་གཉིས་པ་ཁྱོང་ཅན་ལེ་RT-PCR་རེ། ཏེ་ན་ཙོགས་ལ་ཨེ་ལི་ཟ་ཡང་ང་ཏི་ཊུ་ནེཊ་མ་ཤིན་རེ་ཁྱོང་ཅན་ལེ། ད་ཊེག་ནོ་ལོ་ཇི་གསུམ་ང་ཞ་ཨིན་ཊྲོ་ཌིའུས་ཅོ་ཅན་ལེ། ང་ཏི་སི་ཀྲི་ནིང་ཡང་ཨི་ཟུག་ཅོ་ཅེས་ཕི་ཡ་ལེ། ཊེས་ཊིང་ཅོ་ཅེས་ཕི་ཡ་ལེ། ཏེ་ལ་ཀོན་ཊེན་མེནཊ་བོ་དག་ས་མ་ནེ་ཛ་ར་མི་རུག་པ་ཏེ་བོ་ཅི་ནོག། ཀོན་ཊེན་མེནཊ་ནང་ཧོམ་ཨའི་སོ་ལེ་ཤན་ནི་པོ་ལི་སི་བོ་ཅེན་ཇ་ཆེན་འདུག་ལེ། ཨི་གཞུང་ང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ནི་མང་ཆེ་ཁག་པོ་ཨིན་ནོག་ལེ། ཀོན་ཊེན་མེནཊ་པོ་ལི་སི་བོ་ཨིམ་པི་ལི་མེནཊ་ཅོ་ཅེས་ལེ། ཌིས་ཀ་ཤན་ཅོས་ཏེ་ང་ཞ་ཡུ་ཌི་སའིཌ་ཅོས་ཏེ་ལེ་ཀི་ཀོན་ཊེན་མེནཊ་བོ་ཇ་ག་ཆུང་ཆུང་ཡ་མ་ནི་མང་ཆེ་མི་མང་སྐོར་ལ་མ་བར་དོ་ཡོང་འདུག་ལེ། ཏེ་བོ་ལྟས་ཏེ་ང་ཞ་ཀོན་ཊེན་མེནཊ་ཨེ་རི་ཡ་བོ་མ་ཆུང་ཅོས་ཏེ་དག་ས་ལེ། ཨི་ང་ཏང་ཨི་དག་ས་མ་198མང་པོ་ཞིག་ཟེར་པ་ཏེ་ངོ་ནི་ཊེ་རེ་ཝལ་ཧིས་ཊྲི་དུ་ཡ་ཀུག་ཞིག་ཡ་ང་ཏང་ཏེ་ མང་ཆེ་ཇ་ག་ཉིས་འདུག་ལེ། འོ་ཏེ་ནང་ཚང་མ་ཚང་མ་ང་ཏང་ལྡི་ལི་ནེ་སྐུད་ཁན་གུན་ནི་ང་ཏང་བེས་པ་གུན་ནེ་ན་ཨི་ང་ཏང་ཀེ་སེས་གུན་ཐོང་ལེ། ཏེ་ནེ་ང་ཏང་སི་རི་ན་གར་ལ་ཙ་པིག་རིག་འདུག་ལེ། ཏེ་ནང་ ཨི་དག་སི་འོ་ཏེ་ཡོང་ཁན་ནི་རི་ཛལ་བོ་ནམ་ཏེ་སེམ་པལ་བོ་ནམ་ཀ་ལེག་ཤན་མཛད་ཀྱག་ལེ། ཨི་སེམ་པལ་གུན་ང་ཏང་ཞག་མ་10ཐལ་ཅིག་ཆ་རུག་ལེ། ཨི་ན་ཙ་པིག་གོར་ཏེན་ལེ། ཅི་ཡ་ཟེར་ན་ང་ཏང་NCDC་ང་ཏི་ལེབ་པོ་དག་ས་ལྡི་ལི་ཡ་ཡོད་དེ་ནོག་ལེ། ལྡི་ལི་ཡ་ཁོ་རང་གུན་ནི་ཀེས་མ་མང་པོ་སོང་སྟེ་ལེ། ཏེ་ཕི་ཨ་ཀ་ཙ་པིག་ཞིག་ཁོང་ནི་ཝེ་ཊིང་ལིསཊ་པོ་མ་ཨི་ཟུག་སྐྱེད་དེ་འདུག་པ་ལེ། ད་ཨི་ང་ཏི་1500་ང་ཞ་ཡང་རི་ཛལ་ཡོང་ཅོད་པ་ལེ། ཀ་ན་ང་ཞ་900་དག་ས་ལེབ་ཏེ་ཡོད་དེ་དག་ས་ལེབ་ཅན་ལེ་དེ་རིང་། ཏེ་སྟེང་ན་ང་ཞ་རི་ཛལ་ཀ་རིབ་600་ཡང་ལུས་ཅེས་ཨིན་ལེ། ཞག་མ་གཅིག་གཉིས་ཤིག་ན་ཨི་པུ་ར་བེག་ལོག་གུན་ང་ཞ་ཐིག་ཆེན་ལེ། ཏེ་ནེ་དག་ས་ཨི་པོ་ཟི་ཊིབ་བིང་ཁན་གུན་ནི་ཀོན་ཊེག་ནེ་ཡོང་ཁན་གུན་ནི་ཡང་ཏེ་ནེ་སེམ་པལ་ཀ་ལེག་ཤན་མཛད་ཅེས་ཨིན་ནོག་ཡོང་ཅེས་ཤ་ནི་ ཅོ་ཅན་ལེ། དག་ས་པོ་ཟི་ཊིབ་ཚང་མ་ཡང་ཀོན་ཊེག་ཊྲེ་སིང་ཅོ་ཅན་ལེ། ཏེ་ནེ་ཚང་མ་ང་ཞ་ལེབ་བ་ཀལ་ཅན་ལེ། ང་ཞ་ཀོ་ཤིས་ཡུ་ཅོ་ལེ་ཀི་ང་ཞ་ཆུ་ཚོད་ལ་ཡོད་ཁན་ང་ཏི་ལེབ་ཨིན་ན་ལེ་མང་ཆེ་ང་ཞ་ཀྲི་ཊི་ཀལ་ཀེ་སེས་གུན་ང་ཞ་ཨི་ཀ་སེམ་པ་ལིང་ཅོ་ལེ། རེསཊ་པོ་ང་ཞ་ཡང་ང་ལ་ཙོགས་ལེ་NCDC་ཡ་ཀལ་ལེ། དག་ས་ཁོང་ནི་སི་ཊྲིམ་ལའིན་སོང་སྟེ་འདུག་ལེ། ལ་དྭགས་ཀ་སེམ་པལ་གུན་ད་ཁོང་ནི་ཨ་ཀ་ལེབ་གསུམ་མེ་ཀ་ཁོང་ནི་ལྟ་རུག་ལེ། ང་ལེབ་གཅིག་ག་མ་ནེ་ལྟ་མེད་པིན་ལེ། ཏེ་བོ་ཇ་སྟེ་ད་ཨི་ཙོགས་ལ་བེག་ལོག་མི་ལུས་ལེ། ཁམས་བདེ་ལས་ཁུངས་སི་སྤེལ་ཁན་ནི་དེ་རིང་ངི་མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་ཀོ་ཝིཌ་19་ནི་ནད་པ་སོ་མ་112་སི་རི་པོརཊ་པོ་ཟི་ཊིབ་བིངས་ཏེ་ནོག། ཀ་ཐོ་ནེ་རི་པོརཊ་104་ཀར་གིལ་ནེ་དང་བརྒྱད་གླེ་རྫོང་ནེ་ནོག། མི་ཌི་ཡ་བུ་ལེ་ཊིན་ནང་བཞིན་གླེ་རྫོང་ནེ་ཀོ་ཝིཌ་19་ནི་ནད་པ་12་རྒྱལ་ཏེ་ནོག། ད་བསྡོམས་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་ཝིཌ་19་ནི་ནད་པ་468་ཡོད་དེ་ནོག། བུད་ཁན་ནི་ཞག་ཁ་ཅིག་གི་ནང་ང་ཀོ་ཝིཌ་19་ནི་ནད་པའི་གྲངས་ཀ་མང་ང་རྒྱས་ཤེས་དང་མཉམ་པོ་ད་གླེ་རྫོང་ངང་རེཌ་ཛོན་ནི་ནང་ང་ཡོངས་ཏེ་ནོག། ཡང་གླེ་རྫོང་དཔོན་ནི་སྤེལ་ཏེ་ཡོད་ཁན་ནི་ཁྲིད་ཡིག་ནང་བཞིན་ཧྲ་དྲག་ཁན་གུན་ནི་ཁང་པ་སྐྱོད་དེ་ཞབས་ཏོག་སལ་ཅེས་མ་གཏོགས་ཚོང་ཁང་གུན་ཕེ་ཅེས་མ་ནོག། གཞན་ཡང་ཚོང་ཁང་གུན་རོ་སི་ཊར་རེ་ལྟ་ནེ་ཁ་ཕེ་བཅུག་ཅེས་ཨིན་ནོག། པབ་ལིག་ཊྲན་སི་པོརཊ་ཡང་ན་བས་མ་ཛ་གུན་ཧྲུལ་ཆོག་ཅེས་མ་ནོག། སྒེར་རི་མོ་ཊོར་འཁོར་ལོ་གུན་ཨོཌ་ཨི་ཝེན་ཚིར་ཀ་ནང་བཞིན་འགྲུལ་བཅུག་ཅེས་ཨིན་ནོག། ཀ་ནང་བཞིན་མོ་ཊོར་འཁོར་ལོའི་རེ་ཇིས་ཊྲེ་ཤན་ནམ་བར་རི་སྟིང་མཇུག་གི་ནམ་བར་13576་དང་9་ཡོད་ཁན་གུན་ནི་གཟའ་ཟླ་བ་ལྷག་པ་པ་སངས་དང་གཟའ་ཉི་མ་གུན་ལ་ཧྲུལ་ཆོག་ཅེས་ཨིན་ནོག། ཡང་རེ་ཇིས་ཊྲེ་ཤན་ནི་མཇུག་མའི་ནམ་བར་02468་ཡོད་ཁན་གུན་ནི་གཟའ་མིག་དམར་ཕུར་བུ་དང་པ་སངས་གུན་ལ་ཧྲུལ་ཆོག་ཅེས་ཡོད་དེ་ནོག། ཡང་ཨི་ཨོཌ་ཨི་ཝེན་ནི་ཚིར་ཀའི་ནང་བཞིན་གཞུང་ངི་མོ་ཊོར་འཁོར་ལོ་གཞུང་ངི་ལས་བྱེད་པའི་མོ་ཊོར་འཁོར་ལོ་དང་བེངਕ གི་ལས་བྱེད་པའི་མོ་ཊོར་འཁོར་ལོ་གུན་ཡོང་ཅེས་མ་ནོག། ཨིན་ཀྱང་ཁོང་གུན་ནི་ལ་ག་ངོ་རྟགས་སི་ཤུ་གུ་གུན་ཡོང་དགོས་ཏེ་ནོག། ཡང་སྒོ་སྟོམ་ཁག་ཅན་ཡོད་ཁན་གུན་ནི་ཨི་པ་སི་ཕིའ་སྙན་ཞུ་ཕུལ་ཉན་ཅེས་ཨིན་ནོག། ཡང་ཟ་ཁང་གུན་རོ་སི་ཊར་རེ་ལྟ་ནེ་ཁ་ཧོམ་ཌེ་ལི་ཝ་རི་ཕིའ་མ་གཏོགས་ཕེ་ཉན་ཅེས་མ་ནོག། སྒོ་རྩ། མདང་དེ་རིང་ང་ཉེ་ཞ་ཚང་མའི་ཁང་པ་གུན་ལ་སྒོ་རིགས་ཚང་མ་སྒོ་རྩ་བརྒྱུད་དེ་ལེབ་ཅུག་གིན་ཨིན་ནོག། www.sgortsa.com་འི་ཀ་ཨོ་ཌར་མཛད་ནང་། ཡ་སི་ཀི་རིན་ནི་ཀ་ཡོད་ཁན་ནི་ནམ་བར་རི་ཀ་ཕོན་ཅོ་མཛད་ཡ་ཝཊས་ཨེབ་ཅོ་མཛད། ཚོད་མ་དང་ཁ་ཟས་སི་རིགས། ཟབ་ཐུང་ངི་རིགས། ཨི་ལེག་ཊོ་ནིག་སི་ཅ་ལག་གུན། སི་ཊེ་ཤ་ན་རི་སྨན་དོན་ཐང་དང་ཅ་ལག་སྣ་ཚོགས་ཤིག་ཨོ་ཌར་མཛད་ཉན་ཏེ་ནོག། ཨོ་ཌར་མཛད་ཅེས་ལ་ཚབས་ས་མ་མཛད། ཅ་ལག་གུན་ཁྲོམ་སི་རིན་ནི་ཀ་རང་རང་ངི་སྒོ་རྩ་རིན་མེད་པ་སྐྱལ་ལིན་ཅིག་ཏང་ཨིན་ནོག། སྒོ་རྩ་ཨོ་ཌར་མཛད། ཅ་ལག་གུན་སྒོ་རྩ་སྒོ་རྩ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལས་གླེ་རྫོང་ངི་2020-21་གི་ཀེ་པེག་སི་བ་ཇེཊ་ཏི་སྐོར་ལ་གསར་སྤེལ་ཚོགས་པ་ཞིག་གི་སྐབས་བཤད་ད་མཛད་དེ་ནོག། འི་སྐབས་སྡེ་དཔོན་ནི་སྔོན་མ་ལོ་གུན་ནང་སྤེལ་ཏེ་ད་ལོ་དངུལ་རོགས་མང་ཤོས་གནང་བ་ཐོབ་སྟེ་ནོག་མོལ་ལ་མཛད་དོག། ཡང་ད་ལོ་དངུལ་རོགས་བྱེ་བ་232་ལ་གནང་བ་སལ་ཅེས་པོ་སྲིད་བློན་ན་རེན་དར་མོ་དི་ནང་བློན་ཨ་མིད་ཤཱ་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་དང་ལ་དྭགས་སི་ལེབ་ཊེ་ནེནཊ་ག་ཝར་ནར་RK་མ་ཐུར་གུན་ལ་ཐུགས་རྗེ་ཆེ་ཞུ་བ་མཛད། དེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། དེ་ནེ་ལ་དྭགས་ཡུ་ནི་ཡན་ཊེ་རི་ཊོ་རི་གྱུར་ཏེ་སྟིང་ནེ་དེ་ནེ་གོ་མ་རང་དེ་ནེ་ད་ལོའི་བ་ཇེཊ་2020-2021་སི་དེ་ཞག་ཁ་ཅིག་སྔན་ལ་དེ་ནེ་ང་ཏང་UT ཨེཌ་མི་ནི་སི་ཊྲེ་ཤན་ ནེ་ཨོ་ན་རེ་བལ་ཨེལ་ཇི་སཱབ་ཨེ་པྲུབ་མཛད་དེ་ནོག། ཏེ་ནེ་དེ་རིང་བདེན་པ་རང་ལ་དྭགས་སི་མི་མང་ལ་ང་ཡུ་ཟེར་ར་ལ་མ་ཐད་པོ་ཚོར་ར་རག། ཉེ་ཞ་ལོ་ཀལ་ཕུལ་ལེན་རང་སྐྱོང་ཚོགས་པའི་ཕྱོགས་ནེ་ཀི་ཨི་ཀ་ཨི་ཌིས་ཊིག་པླན་བེ་ཀ་ཏེ་ནེ་རང་སྐྱོང་ཚོགས་པའི་ཀ་ཟུག་ག་མོ་ནི་ཊར་ཅོ་ཨིན། ཀ་ཟུག་ག་ཏེ་ནེ་ཏེ་བོ་ང་ཏང་ལས་ཀུན་འགྲུབ་ཅུག་ཨིན། ཏེ་ནེ་ང་ཞེ་ཐོ་རེ་ནང་སྐྱ་ལ་ང་ཞེ་མི་ཊིང་ཅིག་ཡང་ང་ཞེ་ཆ་ཅེས་ཨིན། ཀ་ན་ང་ཏང་སི་ཊེག་ཧོལ་ཌར་ཚང་མ་ཏེ་ན་ཡོད་འགྲོ། ཧར་ཌི་པཱརޓ་མེནཊ་ཏེ་ན་ཡོད་ཀྱག། ཏེ་ནེ་ཏེ་ཀ་ང་ཞེ་ཀི་ལི་ཡར་ཨིན་སི་ཊྲག་ཤན་བཏང་ཅེས། ང་ཞེ་འཛིན་སྐྱོང་གུན་རང་རང་ཌི་པཱརޓ་མེནཊ་གུན་ཁོང་ནེ་ནན་ཏེ་ཀ་ཟུག་ག་ཁོང་ནེ་ཏེ་བོ་ཤུགས་ཅན་ན་ཉམ་པོ་ཏེ་ཀ་ལག་ལེན་ཅོ་ཨིན། ཏེ་བོའི་སྐོར་ལ་ང་ཞེ་ཁོང་ལ་ཏེ་ཀ་ཨིན་སི་ཊྲག་ཤན་བཏང་ཅེས། ཏེ་ནེ་ང་ཞེ་ཏེ་བརྩོན་འགྲུས་པོ་ཨིན་ཀི་ཏེ་ནེ་བདེན་པ་རང་ཏེ་ནེ་རྒྱང་མཐོང་ཁང་བརྒྱུད་དེ་ཡ་རེ་ཌིའོ་བརྒྱུད་དེ་མི་མང་ལ་ཏེ་ནེ་ཀ་ཀ་ཌི་པཱརޓ་མེནཊ་གུན་ང་ཞེ་ཨེག་ཛི་ཀིའུ་ཊིབ་ཀའུན་སི་ལར་འཛིན་སྐྱོང་གུན་ནེ་ལག་ག་ཡོད། ཏེ་བོ་མི་མང་ཚུགས་པ་འཕྲོད་ཅུག་ཅེས་སི་ང་ཞེ་བརྩོན་འགྲུས་ཅོ་ཨིན། ཅ་ཏེ་བོ་ང་ཞེ་ཊི་ཝི་བརྒྱུད་དེ་ཅོ་ནང་ཅ་ཏེ་བོ་ང་ཏང་རེ་ཌིའོ་བརྒྱུད་དེ་ཅོ་ནང་། ད་ཀི་ཉེ་ཞའང་ཐུགས་རྒྱུས་ཆེན་ཀི་ང་ཏང་འཛིན་སྐྱོང་གུན་ནེ་ཏེ་བདེན་པ་རང་ཀ་ཀ་པོར་ཊ་ཕོ་ལིའོ་ནམས་ཏེ་དུག། ཏེ་ཀ་ཁོང་ནེ་ཀ་ཟུག་ཏེ་ནེ་ཀ་ཟུག་ག་ལག་ལེན་ཅོ་ཨིན། ཀ་ཟུག་ག་ཏེ་ཨེགས་པེན་ཌི་ཅར་གུན་ཆ་ཅུག་ཨིན། མགྱོགས་པ་རང་ཏེ་བོ་ཉེ་ཞའི་དུན་ལ་ཕུལ་ཨིན། ཨི་གསར་སྤེལ་ཚོགས་པའི་སྐབས་གླེ་རྫོང་ངི་ནང་ང་ཆུ་བཙོག་པོ་གུན་ཊྲིཊ་མེནཊ་ཅོ་ཅེས་སི་བཟོ་ཐབས་ལག་ལེན་ནི་ནང་ང་ཁྱོང་ཅེས་སི་ནང་ང་སྒོར་གཞིས་ཆ་ཁན་ནི་སྐོར་ལ་གསར་སྤེལ་པ་གུན་ནི་དྲི་བ་ལན་སལ་ཨིན་ཅིག། PWD སུ་པར་ཨིན་ཊེན་ཌེནཊ་ཨིན་ཇི་ནི་ཡར་པྲ་དིབ་ཤར་མས་ཨི་ཟུག་མོལ་ལ་མཛད། जो प्रोजेक्ट पहले तो first of all तो पहले गलती हुआ, जो भी हुआ, क्योंकि मेरे जानकारी में आया, मेरे सुनने में आया कि वो पहले एसटीपी बनना था, फिर वहाँ से कनेक्शन देते, अब वो उल्टा चला। अब इसमें प्रॉब्लम तो ऑलरेडी हो चुका है, अब ये कब सॉर्ट आउट होगा? नहीं, वो उल्टा इसलिए चला क्योंकि वहाँ पे साइट की अवेलेबिलिटी नहीं थी, कोर्ट केस था। जी। कोर्ट केस में कोर्ट में डिपार्टमेंट ने फाइट किया, वहाँ से फिर वेकेशन हुई, उसके बाद काम स्टार्ट हुआ। डिपार्टमेंट को यदि पहले ही लैंड अवेलेबिलिटी हो जाती तो ये काम पहले भी स्टार्ट हो सकता था। बहरहाल, हमने इसका वो अलॉटमेंट इशू कर दिया हुआ है। वो हमने जनवरी फरवरी में अलॉटमेंट इशू कर दिया था, फरवरी में कर दिया था। अब कोविड की वजह से वो जो टीम है, दिल्ली की कंपनी है जिसको हमने काम ये allot design and construction turnkey basis पर सारा काम दिया है कंप्लीट। सारा third party inspection भी होगा इसमें, पूरा काम उसको अलॉट किया हुआ है। वो अभी कोविड की वजह से वो अपनी लेबर और ये सारा इंतज़ाम नहीं कर पा रहा, तो जल्दी ही उसने हमें कमिट किया है कि मैं, बट स्टिल वो अपनी पूरी कोशिश कर रहा है कि काम जल्द से जल्द ग्राउंड पर स्टार्ट हो सके, क्योंकि फरवरी में हमने ये अलॉटमेंट की थी। तो उसका हालांकि रूटीन के हिसाब से वो लेट है, बट कोविड की जो अनप्रेसिडेंटेड सिचुएशन है उसके हिसाब से उसको थोड़ी प्रॉब्लम आई है। बट हमने बोला आपको जो भी लेबर शेबर चाहिए हमें बताइए, हम आपको परमिशन देंगे। वो पूरी कोशिश कर रहा है, जल्द से जल्द हम काम स्टार्ट ग्राउंड पर शुरू कर देंगे। सर, इसमें ऑलरेडी लोगों ने तो पानी छोड़ दिया है, मतलब जहाँ जहाँ से चोक हो रहा है, वहाँ कोई आउटलेट है कि वही पाइप में ही, मतलब? देखिए, बात ऐसी है, अब क्योंकि कोर्ट केस था, उसमें 2.5-3 साल लग गए अप्रॉक्सीमेटली। एग्जैक्टली मुझे नहीं पता कितना टाइम लगा, बट अप्रॉक्सीमेटली इतना टाइम लग गया। इन that, उसी पीरियड में यदि एसटीपी बन जाता तो ये कनेक्शन जो दिए थे उसी हिसाब से लोगों ने सोचकर दिए होंगे कि हम बना देंगे, बट उस वक्त ये हमारी एक थोड़ी गलती रही कि हमें इसको कनेक्ट नहीं करना चाहिए था सीवर सिस्टम को। अब क्योंकि हो चुका है, लोगों ने कनेक्शन कर दिए हैं, अब डिस्कनेक्ट करना थोड़ा मुश्किल है उनको। प्रॉब्लम आ रही है, हाई कोर्ट का केस भी है उसमें कि हमें नहीं करना है, this is against law. But हमने, अगेंस्ट लॉ है कि पानी को ऐसे खुले छोड़ना है, but we are helpless, करें क्या हम? टेंडर हमने लगाया है, वो तो इमीडिएटली अभी यदि सारा हालात नॉर्मल रहते अभी तक हमने काम शुरू किया होता, बेसिक काम स्टार्ट हो चुका होता ग्राउंड पर। We have taken all legitimate steps to start the work at the earliest. अब इसके साथ हम उसका भी सोल्यूशन निकाल रहे हैं, एसटीपी का जो अभी डिस्चार्ज जा रहा है, फिलहाल हमने सोकेज पिट वगैरह वहाँ पे बनाया है उस लोकेशन पे। टेम्परेरी है। वो temporary, these are temporary transitional arrangements. ये परमानेंट अरेंजमेंट्स नहीं है, temporary transitional arrangements, ताकि पब्लिक की जो पब्लिक हाइजीन भी मेंटेन रहे, किसी सेफ रहे, विदिन सेफर लिमिट्स रहे। और बाकी जब तक ये एसटीपी हमारा होता है कंस्ट्रक्ट, तो हम, we are already working on a alternate, क्योंकि इसको 1.5-2 साल लगेंगे। हम अल्टरनेट मैकेनिज्म के लिए ऑलरेडी हमारे दिमाग में है, we are planning it. तब तक हमने जो कनेक्शन दे दिए हुए हैं उनको हम अल्टरनेट अरेंजमेंट में कैसे बिना कोई नुकसान पहुंचाए हुए ट्रीट करके या कुछ ना कुछ उसको समाधान करके हम आगे उसका डिस्चार्ज करें। ठीक है सर। འི་ཏུས་ལེ་ནང་ང་ཕྱི་ཟླ་ཇུན་ནི་ཚེས་14 ཡང་ན་དེ་རིང་ནེ་ཕར་ལ་ལས་ཁག་མང་པོ་ཞིག་གི་ནང་ང་དགག་བྱ་བཏང་ཁན་བོའི་ལྟ་ནེ་ཁ་དྲི་བ་ཅོས་ཏུས་འི་ཟུག་མོལ་ལ་མཛད། ཏོ་ཀ་ལེ་དག་ས་མོལ་ལ་མཛད་ཚར། ཏེ་ཕེ་ཡུ་ལོག་ཌའུན་ཅིག་ངེ་ཅེ་ཅོས་ཟེར་རེ་ཀོ་མེན་ཌ་མཛད་ངེ་ཅི་ཟེར་ན་ལེ་ལོག་ཌའུན་ཅིག་ཙོགས་ཤིག་སི་ཊྲིཀ་ཅིག་ཡ་ཧབ་ཏ་གཅིག་གཉིས་ཙོགས་ལ་ཏེ་ནེ་ཡིན་ན་ཡི་བར་ཆ་དེ་ནེ་ འོ་ཏེ་ན་ཞུ་ཡོད། ངས་ཏེ་ན་ཞུ་ཡོད་པ། ཀར་གིལ་ལི་ན་ང་ཞ་ཚོར་ཅེས་ལ་དང་ཀར་གིལ་ལི་ན་ཁོང་ནེ་ཨ་ནའུན་སི་ཏ་ཅོས། ལེ་ཀིན་ཏེ་ཡང་ཏེ་SOP བོ་ཁོང་ལ་སྤོ་དགོས་འདུག་ཅེན་ཇ་ཅོ་དགོས་འདུག་ཅི་ཟེར་ན་ཁོང་ནེ་ཡང་ཨི་ཀ་གྱེན་ལ་ཨབ་སར་གུན་ལ་མ་དྲིས་པ་སང་ཁོ་རང་ལེ་ཝལ་ཀ་ཅོས་པ་སང་ཏེ་བོ་ཡང་ཙ་པིག་ཨ་ཟུག་སོང་སྟེ་འདུག་ལེ་ཀིན་ང་ཞེ་LG ས་བ་ཞུ་བའང་ཕུལ་ཏེ་ང་ཞེ་ཏེ་ན་བོ་ཞུས་པ་ལེ། ང་ཏང་དེ་རིང་རི་ལི་ཇས་ཧེཌ་མང་པོའི་དང་ང་ཞ་མི་ཊིང་ན་ཏེ་ན་བོ་ཁོང་ནེ་སྤ་སྤེ་བོ་ར་ཟེར་ང་ཏང་ཚང་མ་ལོག་སྟེ་ཡུ་ལོག་ཌའུན་ཅོ་དགོས་ཤེས་ནོག་ཟེར་ཏེ། ང་ཞེ་ཏེ་ན་ཡི་ཕི་ང་ཞེ་ག་ཝར་ནར་ས་བ་དྲིས་ཏེ་ཀི་ཉེ་ཞེ་སི་ཊེག་ཧོལ་ཌར་ཚང་མ་ན་མཉམ་པོ་ཅེ་ན་ཁོང་ལ་ཏེ་ཐེ་ཚོམ་མོ་ཏིག་འདུག་ག་ཀི་བའི་ད་ང་ཏང་ཨ་ཅ་ནག་ལོག་ཌའུན་ཅོས་བཏང་ན་ཨི་མི་མང་སུ་ནི་ཀུ་ཅོ་མི་བཏང་ཨེ་ཅི་ཚང་མ་བན་ཅོས་བཏང་ན་ཅི་ཚང་མ་ཏེ་བོ་ཁོང་ལ་ཐེ་ཚོམ་མོ་ཏིག་འདུག་ག་མ་གར་ང་ཞེ་ཏེ་ན་བ་ཟེར་སྤེན་ཀི་སི་ཊེག་ཧོལ་ཌར་ཚང་མ་དུན་ལ་བོར་ར་ཟེར། དུན་ན་བོར་ཏེ་ཟེར་ངེ་ཞེ་ཞག་ཏ་སལ་ཁོ་ཏེ་ནེ་ཀ་ཁོ་རྒྱུས་ཆ་ཅེ་ནོག་ངའི་བསམ་པས་ན་དེ་རིང་ཀ་ཟུག་མི་ཞིག་ཡང་མདང་ངེ་རང་རི་ལི་ཇས་ཧེཌ་གུན་ན་པ་སྤེ་ར་སལ་ཏེ་ནོག་ཅའེ་བོ་LB ཨིན་འགྲོ་མ་ནུ་ཨལ་ཨིས་ལམ་ཨིན་འགྲོ་ཨི་མ་མི་ཡ་ཨིན་འགྲོ་ཁི་རི་སི་ཊན་ཨེ་སོ་སི་ཨེ་ཤན་ཨིན་འགྲོ་ཏེ་དང་དགོན་པ་ཚོགས་འདུ་སི་ཀ་ཁོང་ཚ་བ་LB པར་ཛི་ན་བཞུགས་ཏེ་ཡོད་པིན། ཏེ་ནེ་ཁོང་ཚང་མས་ཏེ་ན་འདུག་ཀི་པ་ང་ཏང་ཡང་ལོག་ཌའུན་ཅིག་གང་ཆ་དགོས་ཤེས་ནོག་ཟེར་ཁན་བོ། ཏེ་ནེ་ཏེ་ན་མི་མང་སེ་ནང་ཡོད་དེ་ནོག་ལེ་ཀིན་ང་ཏང་གྱེན་ལ་ཏེ་ནེ་ཅའེ་བོ་ཅེར་མེན་ཨིན་འགྲོ་སི་ཊེཊ་ཨེག་ཛེ་ཀིའུ་ཊིབ་ཀོ་མི་ཊི་ཡ་ང་ཏང་ཌིས་ཊྲིཀ་ཌི་ཟ་སི་ཊར་མེ་ནེ་ཇི་མེན་ཊ་ཁོང་ལ་ཏེ་ན་འཇིགས་པ་ཏེ་འདུག་ཀི་ཡུ་ང་ཏང་ཨ་ཅ་ནག་བན་ཅོས་བཏང་ན་མི་མང་སེ་ན་ཡང་ཧལ་ཅལ་ཅིག་མི་ཆ་སམ། ཏེ་བོའི་ཕི་ཡ་ང་ཞེ་ཞུ་བ་ཕུལ་ཏེ་ཡོད་ཀི་སི་ཊེག་ཧོལ་ཌར་ག་ནང་པོ་ཉེ་ཞེ་མི་ཊིང་མཛད། ཏེ་ཀ་ནེ་ཅི་ཚང་མ་ཐེ་ཚོམ་ཚང་མ་མེད་ཁན་ཆ་ཅེས་ནོག་ཏེ་ང་ཞ་རེ་བ་རག་ཀི་ག་ཝར་ནར་ས་བའི་ཨི་ཀ་ནེ་མེད་ཨིན་ཊར་ཝིན་ཅོས་ཏེ་མགྱོགས་པ་ན་མགྱོགས་པ་སི་ཊེག་ཧོལ་ཌར་རེ་མི་ཊིང་ཅིག་བོ། འི་བོའི་སང་སྔོན་ལ་ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་རྒྱལ་པོའི་དབང་རྒྱལ་ལེ་ཆོས་ཚོགས་སོ་སོའི་དབུ་སྐྱོང་གུན་འཛིན་སྐྱོང་གུན་དང་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་དང་མཉམ་པོ་ཚོགས་པ་ཞིག་ཚོགས་ཏེ་ལེ་རྫོང་ངི་ནང་ང་ཀོ་ཝིཌ་19ནི་ནད་པ་མང་ང་རྒྱས་སིན་ཡོད་ཁན་དང་འབྲེལ་ཏེ་གྲོས་བསྡུར་མཛད་དེ་ཨིན་ནོག་འི་ཚོགས་པའི་སྐབས་ལ་དྭགས་དབུས་གཞུང་མངའ་སྡེའི་ཕི་ཡ་དམིགས་བསལ་ལི་SOP ཞིག་འབྲེལ་ཡོད་ཚང་མ་ཐུས་ཏེ་སྤེལ་དགོས་ཤེས་སི་ཀ་ཤུགས་རྒྱབ་པ་མཛད་དེ་ཨིན་ནོག་སྡེ་དཔོན་ནི་སྟིང་ནེ་ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་RK མ་ཐུར་རི་མཚན་ནི་ཁ་ཕྱག་བྲིས་ཤིག་བྲིས་ཡ་མཛད་དེ་ཁོང་ང་ཐེ་གཏོགས་སལ་ཅེས་ལ་ཞུ་བ་ཕུལ་ལ་མཛད་ཏོག་འི་ཚོགས་པའི་ནང་ལ་དྭགས་ནང་ཚོགས་སི་དབུ་སྐྱོང་PT ཀུན་བཟང་ཁྲི་སི་ཊན་ཀོ་མིའུ་ནི་ཊི་ཁྲི་པ་བདེ་ཆེན་ལྕམ་དགའ། ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་དང་ཨན་ཇུ་མན་ཨི་མ་མི་ཁྲི་པ་ཨཤ་རབ་ཨ་ལི་བར་ཅ་གུན་ཐུས་ས་མཛད་དེ་ནོག་ལ་དྭགས་སི་ཁག་སོ་སོ་ནེ་ཁྱོག་ཐོང་127ལ་ལ་དྭགས་སི་ཀའུཊ་རི་ཇི་མེན་ཊལ་སེན་ཊར་རི་ཀ་སྦྱོང་བརྡར་མཐར་འཁྱོལ་ལེན་ཏེ་སྟིང་ནེ་དང་ཚིར་ནང་བཞིན་ཨེ་སི་ཊེ་ཤན་པ་རེཌ་ཅོ་ཅེས་དང་མཉམ་པོ་ལ་དྭགས་སི་ཀའུཊ་རི་ཇི་མེན་ཊ་སེན་ཊར་རི་ནང་ང་བཅུག་སྟེ་ཨིན་ནོག་ཀོ་ཝིཌ་19ནི་ནད་ཡམས་མི་བཞག་སྟེ་ད་ལན་ནི་ཨེ་སི་ཊེ་ཤན་པ་རེཌ་པོ་དུས་པ་ཞིག་མ་གཏོགས་མ་མཛད་ད་ཨིན་ནོག་འི་སྐབས་ཀར་ནལ་རིན་ཆེན་རྡོ་རྗེ་ VSM ཀོ་མན་ཌེན་ཊ་ལ་དྭགས་སི་ཀའུཊ་རི་ཇི་མེན་ཊ་སེན་ཊར་རི་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་པིན། अपना जीवन भी बलिदान करना पड़े। आज के दिन एक रिक्रूट, एक ट्रेंड सैनिक बनता है और कसम खाता है कि वो मरते दम तक अपने देश, रेजिमेंट और बटालियन के नाम, नमक और निशान के लिए ईमानदार और वफादार रहेंगे। Let my bullet speaks for me. ཕིའང་ སྒམ་ཡུལ་པ་ལེབ་ཊེ་ནེན་ནམ་མཁའ་རྡོ་རྗེ་དང་ལེབ་ཊེ་ནེན་བཀྲ་ཤིས་ནོར་བུ་གུན་དང་དེ་ར་དུན་ནི་ཨིན་ཌི་ཡན་མི་ལི་ཊ་རི་ཨེ་ཀ་ཌེ་མི་ནི་སློབ་སྦྱོང་དང་དམག་མིའི་སྦྱོང་བརྡར་གུན་མཐར་འཁྱོལ་དང་མཉམ་པོ་ཐོན་ཏེ་པ་སིང་ཨའུཊ་པ་རེ་ཌི་ནང་ང་ཁག་ལེན་ཏེ་ཨིན་ནོག། ཡང་འི་སྐབས་བི་ཇེ་པི་གླེ་སྡེ་ཁྲི་པ་དང་ཀོང་རེས་ཀ་མི་ཊི་གླེ་ཁྲི་པ་གུན་ནི་ཁོང་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དོག། གླེ་རྫོང་ངི་ནང་ང་སྐྱེལ་འདྲེན་ནི་ཚིར་ཀ་ཇོགས་བདེ་མོ་ཅོ་ཅེས་སི་དམིགས་གཞི་དང་མཉམ་པོ་Superintendent of Police Traffic Ladakh Mohammad Rafi Giris Transporters Union གུན་དང་མཉམ་པོ་ཚོགས་པ་ཞིག་ཚོགས་ས་མཛད་དེ་སྐྱེལ་འདྲེན་ནི་ཚིར་ཀ་ཇོགས་བདེ་མོ་ཅོ་ཅེས་སི་ཕིའ་ཊེན་སི་པོར་ཊར་ཡུ་ནི་ཡན་གུན་ནི་རོགས་འབྲེལ་དུས་རྒྱུན་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ཨིན་ནོག། ཡང་ SP Traffic Transporter Union གུན་ནི་སྐལ་ལ་སྟོན་ས་གུན་ཉན་ན་མཛད་དེ་ཏེ་གུན་མགྱོགས་པ་སེལ་ཅེས་སི་བློ་ཁེལ་སལ་ལ་མཛད་དེ་ཨིན་ནོག། འི་ཚོགས་པའི་སྐབས་ཀོ་ཝིཌ་19ནི་ནད་ཡམས་རྒྱས་སིན་ཡོད་ཁན་བོ་ནང་བའི་ནང་ང་བོར་ཏེ་ཊེན་སི་པོར་ཊར་གུན་ནི་སོ་ཤལ་ཌིས་ཊེན་སིང་དང་མཱསਕ་གུན་ལག་ལེན་ནི་ནང་ང་ཁྱོང་ཅེས་ལ་བསླབ་བྱ་སལ་ལ་མཛད་དེ་ནོག། आज की जो मीटिंग जो है, स्पेशल फोकस जो है, एक तो ट्रांसपोर्टर्स के जो भी प्रॉब्लम्स है, उस पे हम फोकस करेंगे। दूसरा, हम traffic rules and traffic laws के बारे में हम डिस्कस करेंगे। थर्डली, जो कोविड के पेंडेमिक चल रहा है, तो उसके हिसाब से हमें ट्रांसपोर्टर से क्या हेल्प लेना है, खासकर taxi union, van वाले, पब्लिक ट्रांसपोर्ट के मजदा, तो उसमें social distancing maintain करना, मास्क यूज़ करना, इस तरह के मुद्दा रहेंगे। ये इंटरेक्शन है, तो मैंने आपके सारे इश्यूज सुने, हमने नोट किए। सारे इश्यूज जो हैं, हम वो आपकी एडमिनिस्ट्रेशन, जो हमारे हायर एडमिनिस्ट्रेशन है, जिन्होंने इन पे डिसीजन लेना है, जो मसला जिसको पर्टेन करता है, हम उसके नॉलेज में लाएंगे। एआरटीओ साहब हमारे साथ में हैं, इन्होंने आपके सारे इश्यूज सुने ऑलरेडी, ठीक है। सबसे इम्पोर्टेंट चीज़ जो है, जो मैं आपको बताना चाहता हूँ, वो ये है कि सबसे पहले आप लोगों को बहुत बहुत मुबारक हो कि आपको जो है यूनियन टेरिटरी मिली, जिसका मतलब ये हुआ कि यहाँ पे आप डेवलपमेंटल जो वर्क्स है, जो आपकी डिमांड थी, वो पूरी हुई और डेवलपमेंटल वर्क्स जो हैं, वो बड़ी स्पीड के साथ आप देख रहे हैं कि लद्दाख में हो रहे हैं। बहुत ज़्यादा सीनियर ऑफिसर्स आए हुए हैं, हर एक काम जो है उसको सीरियसली लिया जा रहा है। ये इंटरेक्शन है, तो मैंने आपके सारे इश्यूज सुने, हमने नोट किए। सारे इश्यूज जो हैं, हम वो आपकी एडमिनिस्ट्रेशन, जो हमारे हायर एडमिनिस्ट्रेशन है, जिन्होंने इन पे डिसीजन लेना है, जो मसला जिसको पर्टेन करता है, हम उसके नॉलेज में लाएंगे। एआरटीओ साहब हमारे साथ में हैं, इन्होंने आपके सारे इश्यूज सुने ऑलरेडी, ठीक है। सबसे इम्पोर्टेंट चीज़ जो है, जो मैं आपको बताना चाहता हूँ, वो ये है कि सबसे पहले आप लोगों को बहुत बहुत मुबारक हो कि आपको जो है यूनियन टेरिटरी मिली, जिसका मतलब ये हुआ कि यहाँ पे आप डेवलपमेंटल जो वर्क्स है, जो आपकी डिमांड थी, वो पूरी हुई और डेवलपमेंटल वर्क्स जो हैं, वो बड़ी स्पीड के साथ आप देख रहे हैं कि लद्दाख में हो रहे हैं। बहुत ज़्यादा सीनियर ऑफिसर्स आए हुए हैं, हर एक काम जो है उसको सीरियसली लिया जा रहा है। गाड़ी चलाते वक्त, गाड़ी चलाते वक्त हमेशा, हमेशा अपनी लाइन पर, अपनी लाइन पर चलाऊंगा, चलाऊंगा। मैं गाड़ी को, गाड़ी को कभी भी, कभी भी गलत सीमत से, गलत सीमत से नहीं चलाऊंगा, नहीं चलाऊंगा। ལ་དྭགས་ཕན་བདེ་ཚོགས་པའི་ཕྱོགས་ནས་ནུབ་ར་རྫོང་ཁག་གི་སྒམ་ཡུལ་21གི་ནང་ང་དགོས་འདུན་ཅན་མི་ཟླ་122ལ་འབྲས་དཱལ་མར་ནག་ཁ་རས་དང་ཁ་ར་ཙོགས་སེ་དགོས་འདུན་མི་ཅ་ལག་གུན་བགོས་ཏེ་སལ་ཏེ་ཨིན་ནོག། འི་སྐབས་ལ་དྭགས་ཕན་བདེ་ཚོགས་པའི་ལའི་སེན་སིང་ཨོ་ཕི་སར་བསོད་ནམས་སྟོབས་ལྡན་དྲུང་ཆེ་ཊི་རྣམ་རྒྱལ་དང་ངེས་སྟོན་པ་པར་མིད་ཀུ་མར་གུན་ནི་ཀོ་ཝིཌ་19ནི་ནད་ཡམས་མི་སྐྱོབ་ཅེས་སི་ཕིའ་སོ་ཤལ་ཌིས་ཊེན་སིང་དང་གཞན་ཡང་འགོག་ཐབས་གུན་ལག་ལེན་ནི་ནང་ང་ཁྱོང་ཅེས་ཁག་ཅན་ཨིན་ཁན་ནི་སྐོར་ལ་ཞིབ་གསལ་ཤད་ད་མཛད་དོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་རྒྱལ་པོའི་དབང་རྒྱལ་དང་ཡུ་གུར་ས་གནས་སི་སྤྱི་འཐུས་ཚེ་རིང་དཔལ་ལྡན་གུན་ནི་ཨུབ་ཤི་ཁ་མ་ན་ལིར་བརྒྱུད་དེ་སླེབས་ཁན་བེས་པ་དང་མོ་ཊོར་འཁོར་ལོ་གུན་ལ་ཀོ་ཝིཌ་19ནི་སི་ཀྲི་ནིང་ཅོ་ཨིན་ཡོད་ཁན་ནི་ལྟ་རྟོག་ཚད་ལེན་ན་མཛད་དེ་ཨིན་ནོག། འི་སྐབས་ཁ་རུའི་ཨེས་ཌི་ཨེམ་དང་ཨུབ་ཤི་སི་ཀྲི་ནིང་པོའིནཊ་ཁག་ཁུར་པ་ཌོག་ཊར་ཚེ་རིང་ལམ་ཆུང་གུན་ནི་དག་ས་ཚུགས་པ་ཊྲག་དང་ཊེང་ཀར་1209 མོ་ཊོར་འཁོར་ལོ་ཆུང་ངུན་65 བཱས་18དང་བེས་པ་507གུན་ལ་འི་གཙོ་གནས་སི་ཁ་སི་ཀྲི་ནིང་ཅོ་ཁན་ནི་སྐོར་ལ་སྡེ་དཔོན་ལ་ཤད་ད་མཛད་དེ་ནོག། འི་ན་གུན་དང་མཉམ་པོ་ད་ལན་ནི་ལ་དྭགས་སི་གནས་ལུགས་གུན་ནི་སྐོར་གུན་ཐོན། སྟིང་མ་ཡང་གནས་ལུགས་སོ་མ་རེ་ཁུར་ཏེ་མཇལ་ཨིན། ཏེ་ཚག་པར་དགོངས་པ་སལ་ལ་མཛད། ཇུ་ལེ།